དེ་རིང་གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར་སྔོན་ལ་གནས་ཚུལ་ཁག་ཅིག་གུན། གླེ་རྫོང་ནེ་དེ་རིང་ཀོ་བིཌ་19ནི་ནད་པ་34དང་ཀར་གིལ་རྫོང་ནེ་ནད་པ་75རྒྱལ་ཏེ་སྟིང་ནེ་ད་ལ་དྭགས་སི་ནང་བསྡོམས་ཀོ་བིཌ་19ནི་ནད་པ་478མ་གཏོགས་མ་ལུས་ས་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་དབུ་བཞུགས་སི་ནང་དེ་རིང་ཚོགས་པ་ཞིག་འབོད་ད་མཛད་དེ་གན་ཡུལ་ཡར་རྒྱས་སི་ལས་ཁུངས་སི་འཆར་གཞི་ན་སི་སོ་སོའི་སྐོར་ལ་གསུང་གྲོས་མཛད་དེ་ནོག། ཡང་སྲིད་བློན་ན་རེན་དར་མོ་དིས་མི་མང་གཅིག་དང་གཅིག་ཐག་རིང་ང་བཞུགས་ཤེས་དང་ཁ་ཧྲིས་སལ་ཏེ་བཞུགས་ཤེས་པོ་ཀོ་བིཌ་19ནི་འགོག་ཐབས་སི་ཐབས་ལམ་གཙོ་ཡིན་ནོག་མོལ་ལ་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་དབུས་གཞུང་མངའ་སྡེའི་ནང་དེ་རིང་བསྡོམས་ཀོ་བིཌ་19ནི་ནད་པ་109རྒྱལ་ཏེ་སྟིང་ནེ་ད་གླེ་རྫོང་ངི་ནང་ནད་པ་116དང་ཀར་གིལ་རྫོང་ངི་ནང་362ཐེ་ཏེ་བསྡོམས་ཀོ་བིཌ་19ནི་ནད་པ་478མ་གཏོགས་མ་ལུས་ས་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ཞིག་ནང་བཞིན་གླེ་སི་ཨེམ་ཨོ་ལས་ཁུངས་ལ་སེམ་པལ་44གྲུབ་འབྲས་སླེབས་ཏེ་ནོག། ཏེའི་ནང་ནེ་ཉིན་ཟླ་གསུམ་མ་ཀོ་རོ་ན་བའི་རས་སི་ནད་འབུ་སྦྱར་ཏེ་ཡོད་ཁན་བིང་སྟེ་ནོག། ཏེ་ན་ཙོགས་ལ་ཀར་གིལ་རྫོང་ངི་སི་ཨེམ་ཨོ་ལས་ཁུངས་ལ་དང་སེམ་པལ་139འི་གྲུབ་འབྲས་སླེབས་ཏེ་ནོག། ཀ་ཕྲོ་ནེ་ཉིན་ཟླ་གཉིས་སི་སེམ་པལ་ལི་ནང་ཀོ་རོ་ན་བའི་རས་སི་ནད་འབུ་སྦྱར་ཏེ་ཡོད་ཁན་ངོ་རྟགས་སོང་སྟེ་ནོག། ཕྱོགས་གཞན་ཞིག་ནེ་ལ་དྭགས་དབུས་གཞུང་མངའ་སྡེ་ནེ་དེ་རིང་སེམ་པལ་70ཅན་དི་གར་ལ་བརྟག་དཔྱད་དི་ཕི་ཡ་ཀལ་ལ་མཛད་དེ་ནོག། ཨིན་ན་ཏུས་ལ་ཀོ་བིཌ་19ནི་འགོག་ཐབས་སི་ཁག་ཅིག་གི་ཚུལ་ལ་དང་ཁལ་སི་ཅེག་པོསྚ་ཀ་མི་ཟླ་193མ་སི་ཀྲི་ནིང་དང་མོ་ཊོར་འཁོར་ལོ་གུན་སེ་ནི་ཊའིཛ་ཅོས་ཏེ་ནོག། ཏེ་ན་ཙོགས་ལ་ཨུབ་ཤི་ཅེག་པོསྚ་ཀ་བེས་པ་གཉིས་ལ་སི་ཀྲི་ནིང་དང་མོ་ཊོར་འཁོར་ལོ་གཅིག་ག་སེ་ནི་ཊའིཛ་ཅོས་ཏེ་ནོག། ཨིན་ན་ཏུས་ལ་ཀར་གིལ་རྫོང་ངི་དྲཱས་སབ་ཌི་བི་ཇན་ནི་ནང་ཀོ་བིཌ་19ནི་ནད་པ་159འི་ནང་ནེ་ནད་པ་80རྒྱལ་ཏེ་ན་ས་སོ་སོ་ནེ་ཕུད་དེ་ནོག། ཡང་ལྷག་ལུས་སི་ནད་པ་ཚང་མའི་ཁམས་བདེ་གནས་ལུགས་འཇོག་བདེ་མོ་ཡོད་དེ་ནོག། اور سوشل گیدرنگ میں نہیں جانا ہے یا کہیں پہ اوور کراؤڈنگ نہیں کرنا ہے، سمجھے نا؟ وہ سب چیزوں کا بالکل خیال رکھنا۔ ہمارے سب ڈویژن دراس میں جو ہے ابھی تک ہمارے 168 جو ہے ہمارے کووڈ پازیٹیو کیس آئے تھے، جس میں سے ہم نے آج تک جو ہمارے ریپیٹ سیمپلنگ میں جو ہے ہم نے 80 بندوں کو آج ہم نے یہاں پہ ڈسچارج کر دیا ہے، جس میں سے 30 جو تھے ہمارے یہاں کے کووڈ کیئر سینٹر سے ڈسچارج کیا ہے۔ 27 جو ہے ہمارے فیسلٹی کیئر سینٹر جو ہم نے مراد باغ میں بنایا تھا، وہاں سے ڈسچارج ہو گئے اور باقی 24 بندے جو ہے ہم نے ہوم آئسولیشن سے جو ہے ڈسچارج کیے ہیں۔ تو باقی جتنے بھی ہمارے اب یہاں پہ بچے ہوئے ہیں، ہمارے یہاں پہ کووڈ کیئر سینٹر میں جو ہے سات بندے ابھی ہمارے یہاں پہ پازیٹیو ہیں، 80 کیسز ہیں، اور باقی آئسولیشن میں، ہوم آئسولیشن میں کل ملا کر ہمارے 88 کیس جو ہے ابھی ایکٹیو کیس ہمارے پاس یہاں پہ ہیں۔ مبارک۔ ཡུལ་ལི་ནང་ཀོ་བིཌ་19ནི་ནད་པ་རྒྱལ་ཁན་གུན་ནི་གྲངས་ཀ་རྒྱས་སིན་ཏེ་བརྒྱ་ཐོག་ནེ་58དང་ཆུ་ཚོད་24 ཚུགས་པ་སླེབས་ཏེ་ནོག། བུད་ཁན་ནི་ཆུ་ཚོད་24འི་ནང་རྒྱ་གར་རི་ཁག་སོ་སོ་ནེ་བསྡོམས་མི་ཟླ་13940རྒྱལ་ཅེས་དང་ཉམ་པོ་ད་རྒྱ་གར་རི་ནང་དག་ས་ཚུགས་པའི་བསྡོམས་མི་ཟླ་20856000ལྷག་ཙམ་རྒྱལ་ཏེ་ནོག། ཡང་དག་སའི་རིང་ལ་རྒྱ་གར་རི་ན་ས་སོ་སོའི་ནང་བསྡོམས་མི་ཟླ་1089463མ་མར་ཆད་གུན་འགྲུལ་ལིན་ཅིག་ནང་ཡོད་དེ་ནོག། ཕྱོགས་གཞན་ཞིག་ནེ་བུད་ཁན་ནི་ཆུ་ཚོད་24འི་ནང་མི་ཟླ་17296ག་ཀོ་རོ་ན་བའི་རས་སི་ནད་འབུ་སྦྱར་ཏེ་ཡོད་ཁན་ངོ་རྟགས་ཆ་ཅེས་དང་ཉམ་པོ་ད་ཡུལ་གང་པོའི་ནང་དག་ས་ཚུགས་པ་བསྡོམས་མི་ཟླ་490401ག་ཀོ་རོ་ན་བའི་རས་སི་ནད་འབུ་སྦྱར་ཁན་ནི་ངོ་རྟགས་སོང་སྟེ་ནོག། ཡང་འི་ནད་ཡམས་མི་བཞག་སྟེ་མི་ཟླ་15300ལྷག་ཙམ་གྲོངས་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལི་དབུ་བཞུགས་སི་ནང་དེ་རིང་ཚོགས་པ་ཞིག་ཚོགས་ཏེ་སྤྱི་ལོ་2020-21གི་ཀེ་པེགས་བ་ཇེཊ་ཏི་ནང་ལོགས་ག་གམ་ཡུལ་ཡར་རྒྱས་སི་ལས་ཁུངས་སི་འཆར་གཞི་སོ་སོའི་སྐོར་ལ་གསུང་གྲོས་མཛད་དེ་ནོག། ཚོགས་པའི་རིང་ལ་འཐུས་མི་ཀུན་ནིས་གླེ་རྫོང་ངི་མངའ་སྡེའི་ས་གནས་སི་སོ་སོ་དང་གམ་ཡུལ་ལི་ལྡན་ནི་ཀ་ཡར་རྒྱས་སི་ལས་རྩིས་དང་སྐལ་ལ་སྟོན་ས་སྣ་ཚོགས་སི་སྐོར་ལ་གྲོས་བསྡུར་མཛད་དེ་ནོག། འི་ཚོགས་པའི་ནང་སྡེ་དཔོན་གཞོན་པ་ཚེ་རིང་གསང་སྒྲུབ། འཛིན་སྐྱོང་ལྷན་རྒྱས་དང་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་སྤྱི་འཐུས་ཀུན་དང་བི་ཌི་སི་ཁྲི་པ་ཀུན་ཐུགས་སུ་མཛད་དེ་ནོག། ཌའི་རེག་ཊར་སཱབ་ལའང་ཐུགས་རྒྱུས་ཡོད། སེཀ་རི་ཊ་རི། རུ་རལ་ཌི་ཝེ་ལོབ་མེན་ཊ་ནང་ཐུགས་རྒྱུས་ཡོད། ང་དེ་བིས་ཏེ་བཏང་སོང་དེ་ན་ཙོགས་དག་ས་ཚུགས་པ་ང་ཏང་ཡིན་ན་ཕོན་ཏེ་ཀ་ལས་སྐྱོན་འདུག་ཟེར་ར་ལས་སྐྱོན་དེ་ཡིན་ན་ཙོགས་པྲོབ་ལེམ་ང་ཏང་དེ་ཀར་གིལ་ཡང་ཡིན་ན་པྲོབ་ལེམ་འདུག་ཟེར། གླེ་རྫོང་དཔོན་ས་ཅིན་ཀུ་མར་རི་བཤད་མཁན་ནང་བཞིན་རྫོང་ངི་ནང་རྒྱུ་ནོར་དཔལ་འབྱོར་ལ་ཡར་རྒྱས་བཏང་ཅེས་དང་ལས་ཁག་སོ་སོའི་ལས་སིར་ཀུན་མལ་མལ་ལ་ཁྱོང་ཅེས་སི་ཐོག་ག་ཐབས་འདུན་ཀུན་མཛད་དེ་ཨིན་ན་ཡོད་དེ་ནོག། ཨིན་ན་དུས་ལ་ཁོང་ངི་ཇུ་ལའི་ཟླ་ནེ་ཕར་ལ་གླེ་རྫོང་ངི་ནང་སྐོར་གཡེང་ལ་ཡར་རྒྱས་བཏང་ཅེས་དང་གླེ་ནང་ཀུན་སྙོམས་མི་ཡར་རྒྱས་ཁྱོང་ཅེས་སི་ཐབས་འདུན་ཡོད་མཁན་ནི་སྐོར་ལ་བཤད་ད་མཛད། फिर अभी एक जैसे कि कॉन्सेप्ट आता है सर्किट्स का, जैसे government of India में सर्किट्स का बड़ा कॉन्सेप्ट है, उसी हिसाब से यहाँ लेक्स का भी कर रहे हैं। मतलब एक प्रपोजल टाइप से है कि लेक्स को कैसे, सारे लेक्स को जोड़ सकें। कल को अगर टूरिज्म प्रमोट करने के लिए, ठीक है ना, होम स्टेज का बहुत ज़्यादा प्रमोशन किया जाएगा, ताकि एक सस्टेनेबल, आपको पता है लद्दाख बहुत ज़्यादा इकोलॉजिकली फ्रेजाइल है, तो हम मतलब कंक्रीट स्ट्रक्चर्स भी नहीं बहुत ज़्यादा प्रमोट कर सकते हैं और बहुत होटल्स भी इस हिसाब से नहीं बना सकते, क्योंकि आपके पास जो नेचुरल रिसोर्सेस हैं बड़े लिमिटेड हैं। बट लेकिन अगर हम होम स्टेज वगैरह प्रमोट करते हैं, ऑर्गेनिक चीज़ों को प्रमोट करते हैं, सस्टेनेबल वे में प्रमोट करते हैं, तो I think लोगों की लाइवलीहुड भी होगी और जो लेह का वास्तव में अच्छा कुछ होगा, मतलब अच्छा in the sense कि जो लेह का, कहने का मतलब कि जो गांव में लेह बसता है ना, लेह जो गांव में बसता है, ये वो सब चीज़ें वो हैं, ठीक है ना। और रॉक आर्ट, आपको पता है कि अगर आप यहाँ से दाह ब्यामा, खलसे से दाह ब्यामा जाएंगे, तो बहुत सारे रॉक आर्ट्स का मतलब कॉन्सेंट्रेशन है, ठीक है। तब वहाँ मतलब उनको भी एक tourism, tourist site, tourism के पर्पस से उसको डेवलप करने के लिए चीज़ें बनाई जा रही हैं। जो भी आ रहा 7 डेज क्वारंटीन का है, but I think जैसे ही वो चीज़ें मतलब सुधरेंगी, I think फिर यूटी जो भी डिसीजन लेगा, उसमें हमें लगता है कि चीज़ें मतलब हम एग्जैक्टली मुझे भी नहीं पता है, फिर यूटी का जो डिसीजन होगा उसके हिसाब से चीज़ें बता दी जाएंगी। पर as of now अभी तो वही है कि 7 डेज का क्वारंटीन है। I think so अगर सिचुएशन सुधरती है तो कुछ पॉजिटिव डिसीजन हो। དེ་རིང་འཛམ་གླིང་ཡུལ་ཏ་ནི་ཀ་སྨན་ཀུན་ཡོད་པའི་ཚུལ་ལ་བཀོལ་ཅེས་དང་བཙོང་ཅེས་སི་རྒྱབ་འགལ་ལི་ཞག་གི་ཚུལ་ལ་རྩིས་འཇིག་བཏང་ཡིན་ནོག། ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རིས་དེ་རིང་ངི་ཞག་དང་འབྲེལ་ཏེ་ལ་དྭགས་སི་མི་མང་ཀུན་ལ་ལྗགས་ལན་སལ་ལེན་ཅིག་ཡུ་ཊི་ལ་དྭགས་སོ་མའི་ནང་སྤྱི་ཚོགས་གཙང་མ་ཞིག་བཞེངས་ཅེས་ལ་མི་མང་རེ་རེ་དམ་བཅའ་ཁས་ལེན་མཛད་ཅེས་ལ་བསླབ་བྱ་སལ་ལ་མཛད་དེ་ནོག། ཀོང་རེས་པར་ཊི་ཕྱོགས་ནས་དེ་རིང་ཡུལ་ལི་ཁག་སོ་སོའི་ནང་ཤ་ཧིད་ཨོན་ཀོ་ས་ལམ་དི་བས་ཞུན་ཅིག་དང་མཛད་སྒོ་ཞིག་གི་གྲ་སྒྲིག་མཛད་དེ་ནོག། ཡུལ་ལི་གཞན་ཁག་ཀུན་དང་ཙོགས་ལ་དེ་རིང་ལ་དྭགས་དབུས་གཞུང་མངའ་སྡེ་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ཊི་པ་ངག་དབང་རིག་འཛིན་འབྱོར་རེ་དབུ་བཞུགས་སི་ནང་སྡེའི་སྒོ་སྐྱོང་ཀུན་ནིས་དེ་རིང་གླེ་པེ་ཊྲོལ་པམ་མི་མདུན་ལ་ཡོད་མཁན་ཀར་ནལ་ཚེ་དབང་རིན་ཆེན་ནི་འདྲ་སྐུའི་མདུན་ལ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ཉེ་ཐུབ་གལ་ཝན་ཡུལ་ཁག་གི་ནང་ཡུལ་དོན་ལ་གྲོངས་མཁན་དམག་མིའི་དཔོན་པོ་དང་ཁྱོག་ཐོང་ཀུན་ལ་དད་གུས་ཞུ་བ་མཛད་དེ་ནོག། སྟིང་ནེ་རྒྱལ་ཁག་གི་བློན་པོ་ཟུར་པ་དང་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་ཊི་པ་ངག་དབང་རིག་འཛིན་འབྱོར་རེ་གསར་སྤེལ་པ་ཀུན་དང་མཉམ་པོ་ཞལ་ཏ་སལ་ལེན་ཅིག་ཡུལ་ལི་སྲུང་སྐྱོབ་བརྟན་པོ་བོར་ཅེས་ལ་ཀོང་རེས་པར་ཊིའི་གཙོ་གཞུང་དང་མཉམ་པོ་ཨིན་མོལ་ལ་མཛད། ཤྲདྷཱཉྗལི་ཡོད་པིན་ཇུ། ཀར་ནལ་ཚེ་དབང་རིན་ཆེན་མ་ཧཱ་བིར་ཅཀར་བར་ཁོང་ཡ་སྟེ་ཅུ་པི་དུན་ལ་ཏེ་མེ་མོ་རི་ཡལ་པི་ཀ་ང་ཞ་ཚང་མ་འདུག་སྟེ་དེ་རིང་དོ་ཀ་ནེ་ཀེ་ཊི་རི་བིའུཊ་པེ་ཅོས་པིན། ཏེ་ནེ་ཏེ་སྟིང་ནེ་མི་ཌི་ཡ་པ་ནམ་པོ་སྤེ་ར་ཏང་ཅིག་ཏང་ངེ་ཡི་ཞུ་ཡ་ཀི་ང་ལ་དྭགས་ང་ཏང་ས་མཚམས་མི་ཀ་འདུག་སྐྱ་ནི་ནོག། ལ་དྭགས་པ་ཀུན་ལོ་ལོག་ཅིག་པོ་ན་རྒྱ་མི་ལོ་ལོག་ཅིག་པོ་ན་པ་ཀི་སི་ཐན་དེ་རིང་ཚག་པ་ལ་དྭགས་སི་ང་ཏང་ཇ་ཝན་ཀུན་ལ་དྭགས་སྐོར་ན་ཡོད་ཁན་ནང་ཨབ་སར་ཀུན་ང་ཏང་མི་མང་ཚང་མ་སི་པ་ནམ་ལག་ཏུ་ཐམས་ཏེ་ང་ཏང་ཡུལ་ལི་སྲུང་སྐྱོབ་ཅོས་སེ་ནོག། ཨིན་ནའང་ང་ཏང་ཅུ་ཅེས་སི་བ་ད་ནོག་ཅོ། ང་ཏང་མར་ཊར་ཌམ་བོ་ཡུ་ཝེསྟ་ཆ་མོ་སེ་ཅུ། རྒྱ་མི་ཀུན་ཇ་ག་སུམ་སུམ་མི་ཀ་ད་ཡོད་ཀྱག་ཡོད་ཀྱག། ད་ཟེར་དུག་ཡོད་དེ་སྤང་ལེབ་ཏེ་དུག་ཟེར་ཅིག་དང་། ཏེ་ཀ་ན་ཕིང་གོས་ས་ང་ཏང་ཨིན་ཅིག་ས་ཀ་དང་ཁོང་ཁྱོད་ཅིག་མ་གོས་ས་ཅུ། ཏེ་བོ་ངེ་ཟེར་ན་མེད་མེད་ཁེ་མེད་ཇང་ཏོང་ཟེར་ཏེ་ཇང་ལ་མོ་མ་ནོག། ང་ཏང་ལ་དྭགས་པ་ཏོང་ན་ང་ཏང་སི་པ་ཡོད་ཀྱག། ཇང་ལ་མོ་མ་ནོག་ཅུ། ཡུལ་ལ་སྐྱོག་ཟེར་ན་མི་སྐྱོག་ཏེ་སྤེ་ར་ཨིན་ནོག། སོང་པ་སང་ད་ཟུག་བ་ཉན་ནང་ཁོང་ཕིང་གོས། ཡང་ང་ཏང་ཌི་པི་ལོ་མེ་ཊིག་ལེ་ཝེལ་ཀ་སྤེ་ར་ཏང་སེ་ཨིན་འགྲོ། ཡང་ང་ཏང་ཀ་རུ་ཨིན་དང་མལ་ཊི་ལེ་ཊ་རལ་ཕོ་རམ་མང་པོ་ཀྱག་ཏེ་ན་ཨིན་འགྲོ། ཡུ་ཨེན་ན་སོང་སྟེ་ཨིན་འགྲོ། ཡང་ང་ཏང་ཨ་མེ་རི་ཀ་ནང་ང་ཏི་ཛ་བ་མང་པོ་ཀྱག་ཏེ་ཚང་མ་ཀོར་ཏེ་ང་ཏང་ཅོ་གོས་སི་ན་ད་ཟུག་ག་ཅོ་ནང་ཅོ་གོས། ང་ཏང་ལ་དྭགས་སི་ས་མཚམས་མི་ཀ་ན་རྒྱ་མི་ཕིང་གོས། ཤ་ཧིད་ཨོན་ཀོ་ས་ལམ་དི་བས་སི་མཛད་སྒོའི་སྐབས་ཨེམ་ཨེལ་ཨེ་ཟུར་པ་ཚེ་རིང་བསམ་འཕེལ། འཛིན་སྐྱོང་ཟུར་པ་མ་མ་ཤ་ཕི་ལ་སུ། འཛིན་སྐྱོང་ཟུར་པ་ཨ་བཱས་ཨ་བི་དི། མུ་ནི་སི་པལ་ཀ་མི་ཊི་ཁྲི་པ་ཌོག་ཊར་ཡེ་ཤེས་རྣམ་རྒྱལ། རྫོང་ཀོང་རེས་ཀ་མི་ཊི་ཁྲི་པ་ཚེ་རིང་རྣམ་རྒྱལ། སྤྱི་འཐུས་འགྱུར་མེད་རྡོ་རྗེ། སྤྱི་འཐུས་དངོས་གྲུབ་རྡོ་རྗེ། སེ་བ་དཱ་ལའི་ཁྲི་པ་ཀེབ་ཊེན་ཚེ་འཕེལ། བུ་མོ་ཡན་ལག་གི་ཁྲི་པ་རིན་ཆེན་སྒྲོལ་དཀར། ཀོང་རེས་གཞོན་ནུ་ཡན་ལག་གི་ཁྲི་པ་ཨེཌ་ཝོ་ཀེཊ་ རྡོ་རྗེ་རྒྱལ་མཚན་དང་ཨེཌ་ཝོ་ཀེཊ་ཡེ་ཤེས་ལྷ་མོ་ཐེ་སྟེ་སྡེའི་ལས་ཚན་པ་མང་པོ་ཞིག་ཐུགས་ས་མཛད་འདུག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཙོས་པའི་འཛིན་སྐྱོང་ལྷན་རྒྱས་དང་སྤྱི་འཐུས་ཀུན་ནི་ཕྱོགས་ནས་ཧུན་དར་ས་གནས་སི་སྤྱི་འཐུས་ཟུར་པ་ཚེ་རིང་ནོར་བུ་གྲོངས་ཤེས་པའི་ཀ་ཐུགས་བརྩེ་སྐྱོ་མོ་སྔོན་འཇུག་ཡིན་ཅིག་ནང་ཚང་སི་ནང་མི་ཀུན་དང་མཉམ་པོ་ཤ་ཚ་སྔོན་འཇུག་ག་མཛད་དེ་ནོག། དེ་ན་ཙོགས་ལ་ནུབ་རའི་ཨེམ་ཨེལ་ཨེ་ཟུར་པ་དཔལ་ལྡན་རྣམ་རྒྱལ་ལིས་ཧུན་དར་ས་གནས་སི་སྤྱི་འཐུས་ཟུར་པ་ཚེ་རིང་ནོར་བུ་ཧུན་མེད་ལ་གྲོངས་ཤེས་པའི་ཀ་ཐུགས་བརྩེ་སྐྱོ་མོ་སྔོན་འཇུག་ཡིན་ཅིག་ནང་ཚང་སི་ནང་མི་ཀུན་དང་མཉམ་པོ་སེམས་གསོ་བཅུག་ག་མཛད་དེ་ནོག། སྲིད་བློན་ན་རེན་དར་མོ་དིས་དེ་རིང་ཨཱཏྨ་ནིརྦྷར་ཨུཏྟར་པར་དེཤ་རོཛ་གར་ཨ་བྷི་ཡཱན་ནི་འགོ་ཁྲིད་རྟེན་འབྲེལ་མཛད་དེ་ནོག། འི་འཆར་གཞིའི་བརྒྱུད་དེ་རྒྱལ་ཁག་གི་གླ་པ་བྱེ་བ་1,15,00,000་ལྷག་ཙམ་མི་ཚེ་ཕིད་དི་ལས་གནས་སྐབས་སལ་ཅེས་ཨིན་ནོག། སྲིད་བློན་ནིས་འི་འཆར་གཞིའི་འགོ་འཛུགས་རྟེན་འབྲེལ་བི་ཌིའོ་ཀོན་ཕ་རེནས་བརྒྱུད་དེ་མཛད་དེ་ནོག། ཀ་བོའི་དམིགས་གཞི་བོ་ཀོ་བིཌ་19ནི་བཞག་སྟེ་ཚེ་ཕིད་དི་ལས་གནས་སྐབས་མེད་མཁན་ཆ་མཁན་རྒྱལ་ཁག་གི་གླ་པ་ཀུན་ལ་ལས་གནས་སྐབས་སལ་ཅེས་པོ་ཨིན་ནོག། འི་དུས་སྲིད་བློན་ནིས་མཛད་སྒོ་འ་གསུང་བཤད་སལ་ལ་མཛད་དེ་ཅིག་གཞུང་ངི་ཕྱོགས་ནས་པྲ་དྷན་མན་ཏྲི་ག་རིབ་ཀལ་ཡཱན་ཡོ་ཇ་ནའི་འཆར་གཞིའི་ནང་ལོགས་ཀ་དགོས་འདོམས་ཅན་རོགས་རམ་སལ་ལེ་མེད་མཁན་ནི་སྐོར་ལ་ཤད་ད་མཛད། अभियान को प्रेरणा दी है, यानी केंद्र सरकार की योजना को योगी जी की सरकार ने क्वालिटेटिव, गुणात्मक और क्वांटिटेटिव, संख्यात्मक दोनों ही तरीके से विस्तार दे दिया है। यूपी सरकार ने न सिर्फ इसमें अनेक नई योजनाएं जोड़ी हैं, लाभार्थियों की संख्या बढ़ाई है, बल्कि इसे आत्मनिर्भर भारत के लक्ष्य के साथ भी पूरी तरह जोड़ दिया है, क्लब कर दिया है। རྒྱ་གར་གང་པོའི་ནང་ཀོ་བིཌ་19ནི་ནད་པ་ཀུན་ནི་གྲངས་ཀ་མང་པོ་རྒྱས་སེ་ཡོད་མཁན་པོ་ནང་ཡིན་ན་བོར་ཏེ་གཞུང་དང་སྒེར་རི་ཚོགས་པ་ཀུན་དང་མཉམ་པོ་སྲུང་སྐྱོབ་བི་དམག་མི་ཀུན་ནི་རོགས་འབྲེལ་མཐར་སྐྱེལ་མཛད་དེ་ཅི་རང་ཡོད་དེ་ནོག། ཡུལ་ལི་རྒྱལ་ས་ལྡི་ལི་ནང་ཨའི་ཊི་བི་པི་ཕྱོགས་ནས་མལ་ས་10000ལྷག་ཙམ་མི་ཀོ་བིཌ་ཀེར་སེན་ཊར་རི་གྲ་སྒྲིག་མཛད་དེ་ཅི་ཡིན་ནོག། प्रारंभ कर दी हैं। आईटीबीपी की टीम ने दिल्ली सरकार और जिला प्रशासन के अधिकारियों और आश्रम के विभिन्न अधिकारियों के साथ लगातार बैठकें की। 10,200 बेड की क्षमता वाले Covid care centre ने फिलहाल 2000 बेड के साथ काम करना शुरू कर दिया है। उम्मीद की जा रही है कि आने वाले सप्ताह में ये पूरी क्षमता के साथ काम करने लगेगा और यहाँ 1000 से ज्यादा चिकित्सक कोरोना प्रभावित मरीजों के स्वास्थ्य पर नजर रखेंगे। Ministry of home affairs ने आईटीबीपी को नोडल एजेंसी बनाया है for patient management and treatment of this complete camp. ITBP को लंबा एक्सपीरियंस है। पहले हमने क्वारंटीन सेंटर बनाया था छावला में। हमारा पिछले 3 महीने से 200 बेड का हॉस्पिटल नोएडा में है, जो सारे के सारे पुलिस फोर्सेज जितने भी एनसीआर में हैं, सबके लिए अवेलेबल है। हमारी जो मेडिकल ऑफिसर्स की टीम है, डॉक्टर्स की। ཇམ་མུ་ཁ་ཆུ་ལི་བིཇ་བི་ཧ་ར་ཡུལ་ཁག་གི་ནང་སྟན་ཅིག་སྐུ་ནས་སྲུང་སྐྱོབ་བི་དམག་མི་ཀ་སྤུང་རྒོལ་བཅོས་ཏེ་ནོག། ཀ་བོའི་བཞག་སྟེ་སི་ཨར་པི་ཨེཕ་བི་ཁྱོག་ཐོང་ཅིག་ཡུལ་དོན་ལ་གྲོངས་ཏེ་ནོག། ཡང་ཁྲོམ་མི་ཅིག་གང་གྲོངས་མཁན་ནི་གནས་ཚུལ་ཨིན་ནོག། ཕྱོགས་གཞན་ཅིག་ནས་པུལ་ཝ་མ་རྫོང་ངི་ཐྲལ་ཡུལ་ཁག་གི་ནང་སྲུང་སྐྱོབ་བི་དམག་མི་ཀུན་དང་མཉམ་པོ་འཐབ་འཛིང་སི་སྐབས་སྟན་ཅིག་གསུམ་སད་དེ་ནོག། མཇུག་པའི་གནས་ཚུལ་ཁག་ཅིག་གུན་ནི་ཡང་ལན་ཅིག་སན་ན་མཛད། གླེ་རྫོང་ནས་དེ་རིང་ཀོ་བིཌ་19ནི་ནད་པ་34དང་ཀར་གིལ་རྫོང་ནས་ནད་པ་75རྒྱལ་ཏེ་སྟིང་ནེ་ད་ལ་དྭགས་སི་ནང་བསྡོམས་ཀོ་བིཌ་19ནི་ནད་པ་478མ་གཏོགས་མ་ལུས་ས་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་དབུ་བཞུགས་སི་ནང་དེ་རིང་ཚོགས་པ་ཞིག་འབོད་ད་མཛད་དེ་སྒམ་ཡུལ་ཡར་རྒྱས་སི་ལས་ཁུངས་སི་འཆར་གཞི་སོ་སོའི་སྐོར་ལ་གསུང་གྲོས་མཛད་དེ་ནོག། ཡང་སྲིད་བློན་ན་རེན་དར་མོ་དིས་མི་མང་གཅིག་དང་གཅིག་ཐག་རིང་ང་བཞུགས་ཤེས་དང་ཁ་ཧྲིས་སལ་ཅེས་པོ་ཀོ་བིཌ་19ནི་འགོག་ཐབས་སི་ཐབས་ལམ་གཙོ་ཨིན་ནོག་མོལ་ལ་མཛད་དེ་ནོག། ཨིན་ནའང་དང་མཉམ་པོ་དེ་རིང་ནས་སྲིད་དོན་ང་དགོངས་པ་སལ་ལ་མཛད། ཇུ་ལེ།